हेलो गाइज वेलकम टू माय कृष्णा ब्लॉग। आज ब्लॉग रे आमे आसु कुमुंडा गाँ मशाणी आउ गोटे जूर देखिन जाऊँ कहली जूर गोटे भ्यू नहीं जाऊ देखा कौन केमी पूरा हेवी पानी बढ़िया अच्छी आ एकर पत्थर पूरा बढ़िया भ्यू अच्छी पूरा पानी फाणी बढ़िया अच्छे आउ चलो जीवा गाइज एखुण देखा मशाणी हाड़ फाड़ कौन पड़ी चलो देखा एक्सप्लोर कर माने बुली आई दिन रे आउ राति एखुण समय ना राति आवा ना दिन खाली एक्सप्लोर जंगल पूरा आईजु चल चल जहाँ हो हम पूरा जंगल बोले पूरा खतरा नदी रे पानी सुखी जाइए नदी रे पानी सुखी जाइए जोर रे पूरा हाबी जंगल कही न पूरा केड़े बड़ जंगल दे आईजु आम आम जानीचु चली चली आम जाऊँ बाली कूद माने रास्ता है जाए झड़ा जोरटा है पत्थर रहीगला आम चली चली पूरा आम कांथर जंगल भालू फालू पारा फारा बाहर बोले सरीगला खत्म सरीगला माने गछ पतर पूरे नर्सरी नर्सरी गछ पतर जहाँ नवा कथा नहीं पारे माने यार जो ट्रैक्टर आज बाली पाई जार बाली दरकार ये गायब भाई बाली गले गदा बाली पाई आइब जी आइब कुमुड़ा गाँ जोर माने एडा एकर अच्छी कुशला जंगल भितर आड़ा भितर पूरा नुचिकिन अच्छी रहस्य बाली कूद पूरा हाबी बाली जुआड़े देखियो सब आड़े बाली इे एडा को कहते मोरडा जुड़ो जुड़ो कही दूसरी जुड़ रे आम चल चल जाऊँ हेलो पानी कम कम अच्छी सुखी जाइए पूरा ये काड़ा किरा नहीं पूरा जूरो पूरा हाबी पूरा जूर नजारा ओ पूरा केड़े बड़े सापुका भाई जंगल भीतर को आईजु पूरा प्राणायाम भय ने यही बाली नौती आउ ने प्रबल आगे टे पानी आसला ये देखला पूरा शोकिला भई टाइम आई भर्ती केते पानी ही डेउटे भी हुकाड़े आगो यार छती को जासो में छती पूरा गदा दा पूरा अलग प्रकार भी जंगल में मझे अच्छी चला आम इे के भाई ना दे फर्स्ट टाइम मुई तमे फर्स्ट टाइम मतलब मुई नहीं मोर आज फर्स्ट टाइम कहीं एबिका पूरा नुचिकिन अच्छी रहा क्या कहीं कहीचु तो बोलिए तो रहू बोलिए पूरा हो जुआड़े देखो खाली बाली पानी सुखी जाए अंटे अंटे थाए टाइम की पानी प्रबल सुखी जाए भाई साहब पूरा खतरा नजारा खतरा पूरा आहरी के टाटा लगी चली पार आहरी एक रहस्य जगह है जूरड़ा आउ टे आकु आइलु जे देखिलु देख पूरा जमी आम गाँ नतड़ा खंदा खोल जमी एटा भी गोटे खोल हो जाए देख पूरा नजारा हेवी
ଆହୁରି ଆଗରେ ଅଛି ଶଳା ମୋବାଇଲ ଖସି ପଡ଼ୁ ନ ପଡ଼ୁ ନହେଲେ ମୁଇଁ ନ ଖସି ପଡ଼େ ପୁରା ନଜାରା ହେବି ହେଇଛି ପୁରା ଓହୋ ବ୍ୟୁଟିଫୁଲ ଖାଲି କମ୍ କମ୍ ପାଣି ଅଛି ପୁରା ଓହୋ ଭାଇ ସାହାବ କି ନଜାରା ବେ ମାଲାରୁ ଶଳା ନୁଚେଇକିନି ରଖିଥିଲୁ ଆଡ଼ାଉ ଆମେ କେଉଁଦିନ ଏକ୍ସପ୍ଲୋର କରିବା କଥା ଏଇ ଜାଗାଟାକୁ କରାଇ ପାରୁନାହାନ୍ତି କେତେ ଚେଇଁ ଝୁନି ମାଛରା ଆସୁଛି କହିଲା ମାଛ ମାରିବ ଏଠାରେ ବଢ଼ିଆ ମୁଁ ଏଇଟା ଗୁଟରା ଟିକେ ଧୋଇ ଦିଏ ବାଲି ହେଇଯାଇଛି ପୁରା ପରିଷ୍କାର ପାଣି ଓହୋ ଯେମିତି ପୁରା ବଢ଼ିଆ ଲୋକେସନଟା ନୁଚିକିନି ଥିଲା ହେଭି ଲୋକେସନଟା ଓ ଭାଇ ସାହାବ କେଡ଼େ ପରିଷ୍କାର ପାଣି ମାଲା ଦିନ ଆସୁ ଏଠି ଗାଧି ଗୋଳେଇ ଦେଇକିନି ଯିବା ମାଧୁରୀ ପୁଅ ଏଇଟା କେବେ ନୁଚିକିନି ଥିଲା ରହ ଟିକେ ମାଳ ଛାଣ୍ଡି ଗଲା ପାଣିରେ ଭାଇ ବଢ଼ିଆ ହେଇଛି ଆଇବ ପୁରା ମତାର ହବ ଗାଧିକିନି ଯିବ ପୁରା ବଢ଼ିଆ ହେଇଛି ପ୍ଲେସ୍ ମାନିବାକୁ ପଡ଼ିବ କେଉଁଠୁ ଲୁଚିକିନି ଥିଲା ପୁରା ସମୁଦ୍ର ତଳ ପାଣି ଏଇଟା କେତେ ଗାଢ଼ କେ ଜାଣି ହଁ ହଁ ବେ କେଉଁଟା ହଁ ଅଣ୍ଟେ ମୁଣ୍ଡେ ବିଘା ଅଛି ଏଇଟା ହେଇଛି ମାଟି ଜଣା ପଡ଼ୁଛି ପୁରା ହାବି ପାଣି ପରିଷ୍କାର ପାଣି ଶଳା ନୁଚେଇକିନି ମାମଲା ରଖିଛି ମାନେ ତୁ ବି ଏଇଟା କେବେ ଦେଖିନଥିବୁ କାହିଁ ଦିନ କହୁନଥିଲୁ ଭାଇ ସାହା ଏଇଟାକୁ ଯିବାର ଅଛି ମେ କିରା କହିଲୁ ହୁଡ଼ୁଛି ପିଲେ ହେଲା ମୋ ଆଇଡି ସସ୍ପେଣ୍ଡ କରିଦେବ ୟୁଟ୍ୟୁବ ଚ୍ୟାନେଲକୁ ପୁରା ଯବିକା ହେଇଛି ନଜାରାଟା ଖାଲି କେମିତି ଭିଉ ଆଉଥିବ କେ ଜାଣେ ନହେଲେ ନଜାରା ପୁରା ହଁ ଚାଲ ତୁ ମୁଁ ଯାଉଛି ଖାଲି ଲୋକମାନଙ୍କୁ ଟିକେ ଦେଖୁଥିବୁ ପୁରା ମୋର ଗୋଟେ ଭିଡ଼ିଓଟା କରିବ ମିଲିୟନ ଭିଉ ମିଲିୟନ ଉପରେ ଭିଉ ଦରକାର ତମେ ଏଇଠି ଆସିଲ ବୋଧେ এইটা পুরা ভানে ভাই সাহেব এটা দেখো এই যে কাঠরা পুতা হয় না এটা পুরা হয় এই জোরে এটা দেখো হ্যালো তুই মারি দোছু এইটা বি এইটা পুরা হয় এটা ইয়ে বা খসি পড়ে দেখুন পিলা ସେଇଟା ପୁରା ହୁଏ ଯେ ଆମେ ଆଉ କିଛି ଦେଖେଇଲୁନି ପଳେଇ ଆଇଲୁ ଆହୁରି ଆଗକୁ ଯାଉଛୁ ସେଇଠି ମଶାଣିଟା ପୁରା ହାବି ମଶାଣି ସେଇଠିକି ଯାଉଛୁ ଦେଖିବା କିରା ହଉଛି ହଁ ଚାଲ ଟିକେ ରାଉଣ୍ଡଟା ମାରିଦେବା ଆମେ ରାଜକୁମାରର ତା ଟିକେ ତଳ ଆମେ ସବୁ ଛୋଟିଆ ବ୍ଲଗର ନ୍ୟୁ ବ୍ଲଗ ଆମେ ମଶାଣି ମାନିବୁନି ମଶାଣି ବି ପଇଯିବାକୁ ରାତିରେ ହେଲେ ଟିକେ ଏଇ ଖୁଣି ଟିକେ ଟାଇମ୍ ଯୋଗୁଁ ମିଳୁନି ଆଇ ହେଉନି ବ୍ଲଗ ପକାଉନଥିଲି ଯେ ନାହିଁ ଟିକେ ବ୍ଲଗ ନ ପକେଇଲେ ଆଉ ୟୁଟ୍ୟୁବ୍ ଚ୍ୟାନେଲଟା ଯିବ ସେଇଥିପାଇଁ ଟିକେ ପକେଇଦେଲି ଆଉ ହେଇଟା ତ ହେଇଟା ହେଇଛି ସାଇକେଲ ହଁ ଏଇଠି ପଳେଇବା ଇଆଡ଼େ କାଁ ବୁଲିବା ବେଡ଼ାଡ଼େ ହଉ ଚାଲ ଉପରକୁ ଯିବା କାଟି ଦେଇଥିଲା ସଜ ଭାଇର ଏ କ୍ରସରା ଉପରକୁ ଏଖଣ୍ଡେ ଯାଉଛୁ এইটা ପାଇଁ ରାସ୍ତା କୋଉଠେ ହେଇଆଡ଼ା ମୁଁ ଆମ ଘରଟେ କାଢ଼ এইଠିକି ମୁଁ ଯାଇନି এইଠି ରିସେଣ୍ଟ ପୋଡ଼ା ହେଇଛି ବୋଧେ ଏବେ ପୋଡ଼ା ହେଇଥିବ କାଠ ପାଠ ପଡ଼ିଛି
या ଏଇ କରିକି ଆଣୁନାହାନ୍ତି ବୋଧେ ମୋତେ ଲାଗୁଛି ଆଣୁନାହାନ୍ତି ନା କୋଉଠୁ ଆଣୁନ୍ତି କାଇଁ ଆଣୁନ୍ତି ଆଉ କୁଆଡ଼େ ଯାଇ ପୁରା ଆଡ଼ୁ ନାହିଁ ଆଉ ହଉ ଆମେ ଯାଉଛୁ ଭିଡ଼ିଓ ଟିକେ ଏଇଠି ଏଣ୍ଡ କରୁଛେ ଆଉ ଲାଇକ୍ କମେଣ୍ଟ ସେୟାର କ୍ରିଷ୍ଣା ବ୍ଲଗ୍କୁ କରିଦେବେ ଆଉ ଭିଡ଼ିଓଟି ଭଲ ଲାଗିଥିଲେ ସେୟାର ଟିକେ କରିଦେବେ ଆଉ ଲାଇକ୍ ଟିକେ କରିଦେବେ ଆଉ ଆଉ ଏଇଟା ଭିଡ଼ିଓ ଏଣ୍ଡ କରୁଛୁ ଆଉ କାଟି ମଲା ଧଇଁସ କେତେ ବାଟ ବୁଲି ବୁଲି ପୁରା ଧଇଁସ ହେଇସାରିଲା ପାଣି ବି ଏଠି ପିଇବା ନାହିଁ ଘରକୁ ଗଲେ ଯାହା କଥାବାର୍ତ୍ତା ଏଇଟା ମୁଁ ଭିଡ଼ିଓ ବନ୍ଦ କରୁଛି ଲେଟ୍ସ ଗୋ